ମୁଁ ପିଲାର ମା ହେବି କଣ ଏଟା ମୋ ମଲା ପରେ ତୁ ମା ହବୁ ମୋ ପୁଅଟା ଯଦି ତୋର ମନ ନଥିଲା ତାହେଲେ ମୋ ପୁଅକୁ ବାହା ହଉଥିଲୁ କାହିଁକି ବା ଏଇ ତତେ ଆଜି ଘର ବାହାର କରିବି ମୋ ପୁଅକୁ ଆଉ ଗୋଟେ ଝିଅ ସାଙ୍ଗରେ ମା सकाळू सकाळू तो आम्ही विश्वरूप काहीकी आई साडी जोपे नाही ताको मारी देबी भाई तो कासोटा दरकार आछनी ताको जानि दवा उचित ना आलो कथाटा कोन होइछि के खोली करी को एके भाई आ तमे तो भलो भाबे जानि छ ए तोरे छुआटी देखियो भाई 12 7 व्रत को करी चली छी भाभी के छुआटी आसीले आनी बगु जाई मते लगुरा को करी छी एला देखो तोरे से जाई देवा वर्ष बितिला ए छतर खाइता मा हेई पडला रे ओ पडिछि ओहो कथाटा ताहाले जाई ओइरामुळ घाटी देई तो मुआ छकरे पहुंचिला तू तुछा करे खारे जाई खाली हुइसे रे मारे हेले सुनंदा एथिरे बहु मांकर दोष को गोटे हातरे केले ताड़ी मारिबार सुनिछु ताड़ी मारिबा कहले ती हाथ दरकार माने बहु मां को दोष दवा करू तू तो पुआ को आगो पचा भणजा पाखरे किछि डिफेक्ट रथियो यार ग्यारंटी तू मते कोन किछि देई परिबु ना एटा एकदम कथा मिछ आमार बुता सबत मा हेबी मो पुआ पर मोर भरोसा अछि ना एटा केते मा हेई पड नै दुरे आपण मते विश्वास करु मो मा हेबी मो तमरा आशा के निराश हो केबेनी बाबू आपण के बहु छंतु के जा भाबुनी एकु सया नुहे ओ हेलामा तमे जदि कहूत तम सासु को मु बुझाई दउछि हेले गोटिए कथा मने रखियो मा 6 मास भितरे जदि तम कोळरे पिला पिली हवार संभावना देखा पड़ा मते आउ दोष दबनी आंटी भाई 6 वर्ष तो दूर कथा ए समय को 6 मिनिट समय देबे ए तो आज घर बाहर करबी गंगा जल पके ए घरटा को पवित्र करबी ताड़ी मारी की अरे तू एमिति व्यस्त हो जो काहे जदि स्वामी स्त्री भीतर किछि भूल बुझावना थिबो बहुमा ताको संशोधन करिया को चेष्टा करी ए बहुमा गोटिए कथा मने रखि दिबो मात्र 6 मास ताको के सुनंत एंटी ओ भाई को तमानी तोते मु 6 मास समय दउछि 6 मास भीतर जदि तोर पिला की पिली न होला बोले खखा मारे घर बाहर कर एंटी हमने रोते मोना होछि सुनम काहे को बरे दुख लागी तुमच पूजा रे अपेक्षा करिथिबा फुलटाକୁ काहे कि तमे ठाकुर पूजा रे वंचित करछ समय को ठाकुरे एथारे मोर अपराध कर अपराधटा तमर नुहे बाबुज अपराधटा सेई ठाकुर कर ए पुरन मन कथा न बुझी ताकू ता सेवा वंचित मनोज मामा को कोन कहले तुम सुनिछ अरे ताई मु सब सुनिछि बाबुज एले गांधी जी को तिनी माकर कोई चूक कइले बेटी तो मोर पाइले समय सिकुली मो हाथ बड़ बंदी बोले अंतर को पूछ दे देती ना किछि कहि पारुछि ना सोई पारुछि काहे मनोज काहे तुम किछ कहबे नहीं कानो तमे मो मुंड सुई शपथ करिथिलो आज जाय तमे तम कथा रखी पारिलो तमे पूछो ना कथा सता मते मु तमे कोन पिला मार देबी कथा केवल समय कहिबो बाबुज समझ जेते बळे तुमको बंदियार परिचय देउ जान जेते सबे देले कि मो कथा किए बा सुनिबो
ତମକୁ ବିଶ୍ୱାସ କରିବାକୁ ପଡ଼ିବ ଆଉ ସମସ୍ତଙ୍କୁ କହିବାକୁ ପଡ଼ିବ ସମସ୍ତେ ମିଛ କହୁଛନ୍ତି ନାଇଁ ମାନେ ମୁଁ ଯଦି ନୁହେଁ ତାହେଲେ ସମସ୍ତଙ୍କୁ ପ୍ରମାଣ ଦେଖେଇ ଦିଅ ଆଉ ଜଣେଇ ଦିଅ ସେଇ ମରୁଭୂମିରେ ଜମା ବି ମିଳିପାରେ ଯେଉଁ ଗୋବର ଗାଡ଼ିଆକୁ ନର୍ଦ୍ଦମା ଦେଇ ସମସ୍ତେ ରାଗ ଦେଖୁଛନ୍ତି ସେଇ ଗୋବର ଗାଡ଼ିଆରେ ସବୁ ବି ବୁଝିପାରେ କୁହ ତମେ କ'ଣ ପାରିବ କୁହ କେମିତି ମୋ ମନସ୍କୁ ବୁଝେଇବି ତମେ କହିଦିଅ ଠାକୁରେ ତମେ କହିଦିଅ ତମେ ନ ବୁଝାଇବି ମୁଁ ଠିକ୍ ବୁଝି ସାରିଛି ତମ ମନର ଭାଷାକୁ ମୁଁ ପଢ଼ି ସାରିଛି ଆଉ ତମ ମୁହଁରୁ ସ୍ପଷ୍ଟ ବାହାରିଯାଉଛି ତମେ ମୋ ଭାଇ ସହିତ ସମ୍ପର୍କ ରଖିବାକୁ ଚାହ ମଣିମୁଣ୍ଡିଆ ମୂର୍ଖ ବୋଲି ତମେ ତାକୁ ଘୃଣା କର ଘୃଣା ବୁଝିବା ପାଇଁ ଚେଷ୍ଟା କର ଅନେକ ବୁଝିଛି ତମକୁ ଆଜି ଯାଏ ଯାହାକୁ ମୁଁ ବାହାର ଆସନରେ ପୂଜା କରି ଆସିଛି ହେଲେ ମୁଁ ଜାଣିନଥିଲି ସେ ଗୋଟିଏ କେମିତି ମୁଁ ତାକୁ ବୁଝେଇବି ଆକାଶକୁ ଚାହିଁ ରହିଥିବା ସେ ଫଟା ମାଟିର ଦୁଃଖକୁ କେମିତି ମୁଁ ତାକୁ ବୁଝେଇବି ଘରକୁ ଚାହିଁ ରହିଥିବା ସେ ଫୁଲର ଦୁଃଖକୁ କେମିତି ମୁଁ ବୁଝେଇବି କେମିତି କେମିତି କେହି କିଛି କହିବା ଦରକାର ନାହିଁ ଗାଁ ସାରା ମିଠା ବାଣ୍ଟି ଭସେଇ ଦେବି ଖୁସି ନାଚିବି ମୋ ସାଙ୍ଗ ରାକେଶ ଆଜି ଗୋଟେ ପୁଅଟା ହେଉଛି ଆଉ ତା ପୁଅର 21 ଯେତେ ଟଙ୍କାର ମିଠା ଦରକାର ସେସବୁ ମୁଁ ଦେବି ତମେ ଏମିତି ଚାହିଁଛ କ'ଣ ତମେ କୁହ ତମ ବନ୍ଧୁ ପ୍ରଥମ ବିବାହ ବାର୍ଷିକରେ ତାଙ୍କ ବନ୍ଧୁ ପତ୍ନୀକୁ ସେ ପୁଅଟିଏ ଉପହାର ଦେଲେ ଅଥଚ ମୋ ବାହାଘର 1.5 ବର୍ଷ ବିତିଗଲାଣି ତମେ ଆଜି ପର୍ଯ୍ୟନ୍ତ ମତେ ଦେଇଛ କ'ଣ ସେଥିପାଇଁ କ'ଣ ମୁଁ ଦାୟୀ ହଁ ତମେ ଦାୟୀ ମୁଁ ତମ ପାଖରେ କି ଅପରାଧ କରିଛି କାହିଁକି ତମେ ମୋ ମନକୁ ସୁନ୍ଦର ରଖିଛ କାହିଁକି ତମେ ମତେ ମାତୃତ୍ୱ ବଞ୍ଚିତ ରଖିଛ ସେ କଥା ମୁଁ ତମକୁ କହିପାରିବି ତମକୁ କହିବାକୁ ହବ ବୁଝିବାକୁ ଚେଷ୍ଟା କର ସବୁ ପରିସ୍ଥିତି ପଡ଼ିକି ତମକୁ କରିକି ସେମିତି କରିଛି କୋଉ ପରିସ୍ଥିତି ତମକୁ ବାଧ୍ୟ କରିଛି ତମ ବାହାଘର ସ୍ତ୍ରୀ ସହିତ ସମ୍ପର୍କ ନ ରଖିବା ପାଇଁ କୋଉ ପରିସ୍ଥିତି ତମକୁ ବାଧ୍ୟ କରିଛି ତମ ସ୍ତ୍ରୀକୁ ସାରା ଜୀବନ କଲେଇ କଲେଇ ମାରିବା ପାଇଁ ସେ କଥା ମୁଁ ତମକୁ କହିପାରିବିନି ତାହେଲେ ମୁଁ କହିବି ନିଜର ଦୋଷ ଦୁର୍ବଳତା ଲୁଚେଇବା ପାଇଁ ତମେ ନିଜର ଆଶ୍ରୟ ନେଇଯାଅ ତାହେଲେ ମୁଁ କହିବି ତମେ କେବେ କାହାର ସ୍ୱାମୀ ହେଇପାରିବନି ସ୍ୱାମୀ ହବା ତମର ଯୋଗ୍ୟତା ନାହିଁ ତମେ ହଉଛ ଗୋଟେ ଅଯୋଗ୍ୟ ସ୍ୱାମୀ ତମେ କ'ଣ ଭାବିଛ ମଡ଼ ପାଇଁ ମୋ ମୁହଁଟାକୁ ବନ୍ଦ କରିଦେବ ମୁଁ ଜୋର ଦେଇ କହିବି ତମ ପାଖରେ ପୁରୁଷ ନାହିଁ ତମେ କେବେ ମତେ ପୁରୁଷ ସୁଖ ଦେଇପାରିବନି ତମେ ହଉଛ ଗୋଟେ ପୁରୁଷ ସ୍ୱାମୀ ନପୁଂସକ ତମେ ହଉଛ ନପୁଂସକ
Thank you.